ເອົານ້ຳ ໄປເອົານ້ຳເລີຍເນາະ. ເອົາຂະໜົມກ່ອນ ແລ້ວກໍໄປເອົາ ສອງອັນນະ ສອງອັນ. ພີ່ໄດ້ແລ້ວ. ຍົກມືນົບງາມໆ. ຮະ ເອົາຫຍິບມາ. ບັນຍາກາດໃນໂຮງທານທ່ານຜູ້ຊົມເນາະ ລ້ຽງກວຍຈັບເພິ່ນວ່າ ບ້ານເຮົາເອີ້ນເຂົ້າປຽກຫັ້ນລະ ຫ້ອງລູກຫຼານ ໝົດໄປແລ້ວໝໍ້ໜຶ່ງ ກຳລັງຕົ້ມໃໝ່ໝໍ້ໜຶ່ງ. ຊຸດສຸດທ້າຍແລ້ວບາດນີ້ທ່ານຜູ້ຊົມ ຮອດດອກ. ສະບາຍດີ ສະບາຍດີ ແລະ ສະຫວັດດີເດີ. ສະບາຍດີເດີ. ພົບພໍ້ກັບບ່າວຈອຍ ສາວຜູ້ໄທ ເຊັ່ນເກົ່າເຊັ່ນເຄີຍທ່ານຜູ້ຊົມ. ພົບພໍ້ກັນມື້ນີ້ ເຮົາຢູ່ທ່າແຂກເດີທ່ານຜູ້ຊົມເນາະ ແຂວງຄຳມ່ວນ ເດີນທາງມາສົມທົບຈິດອາສາຈາກເມືອງໄທເນາະ ເຮລຄີບເປີ ຄົນຈິດອາສາ. ກະມື້ນີ້ຊຸມອ້າຍເພິ່ນກະມາເປີດຫ້ອງໃຫ້ ມາເປີດໂຮງແຮມໃຫ້ທ່ານຜູ້ຊົມເນາະ ນອນໃນໂຮງແຮມຢູ່ຕົວເມືອງທ່າແຂກ. ເຮົາເດີນທາງຂີ່ລົດມໍເຕີໄຊມາທ່າແຂກນີ້ຕັ້ງແຕ່ວັນທີ 27 ທ່ານຜູ້ຊົມເນາະ ມາມື້ໜຶ່ງ ພັກຜ່ອນມື້ໜຶ່ງ 28 ມາຮັບອ້າຍເພິ່ນ 29 ມື້ນີ້ 29 ມື້ນີ້ຈະຕື່ນແຕ່ເຊົ້າແລ້ວຈະໄປລຸກໄປຊື້ອຸປະກອນອາຫານ ພວກລ້ຽງນ້ອງໆນັກຮຽນໃນໂຮງຮຽນໃນຕົວເມືອງຍົມມະລາດທ່ານຜູ້ຊົມເນາະ. ເຮົາມາມື້ນີ້ຈິດອາສາແມ່ນສົມທົບກັບເມືອງໄທ ເຮລຄີບເປີຄົນຈິດອາສາແມ່ນເພິ່ນເດີນທາງມາແຕ່ຈັງຫວັດຊຽງໃໝ່ພຸ້ນແຫຼະ. ຊຸດກ່ອນກະສົມທົບກັບບ່າວຈອຍໃນເມືອງເຊໂປນ ກະໄປແຈກໂຊລາເຊວ ແລ້ວກະລ້ຽງອາຫານທ່ຽງຊາວບ້ານ ແລ້ວກະເດັກນ້ອຍກະຢູ່ທີ່ບ້ານຕານາງ ກະປີກາຍນີ້ເນາະ. ປີນີ້ມາ ເຮົາມາແຂວງຄຳມ່ວນ ກະເຮົາເລືອກໂຮງຮຽນເມືອງຍົມມະລາດທ່ານຜູ້ຊົມ ລ້ຽງອາຫານທ່ຽງນ້ອງໆເພິ່ນ ແລ້ວກະແຈກປູນ ເຮົາຊື້ປູນສົມທົບ ແບບວ່າອຸປະກອນກໍ່ສ້າງໂຮງຮຽນເນາະ ໂຮງຮຽນເພິ່ນເກົ່າແລ້ວວ່າຊັ້ນຊະ ໂຮງຮຽນມັນຍັງບໍ່ທັນໄດ້ໂບກ ມັນຍັງເນາະ ປະມານນີ້ທ່ານຜູ້ຊົມ. ເຮົາກໍຈະມອບປູນ ແລ້ວກໍລ້ຽງອາຫານທ່ຽງນ້ອງໆນັກຮຽນໃນໂຮງຮຽນທັງໝົດເລີຍເນາະທ່ານຜູ້ຊົມເນາະ. ໄປຕິດຕາມຮັບຊົມນຳກັນເນາະທ່ານຜູ້ຊົມເນາະ ກັບທີມງານເຮລຄີບເປີ ແລ້ວກະທີມງານຂອງບ່າວຈອຍຊົນນະບົດລາວນີ້ ແລ້ວກະທີມງານທີ່ຢູ່ຕົວເມືອງທ່າແຂກ ແຂວງຄຳມ່ວນ ກໍແມ່ນບ່າວຕ້ອຍວິຖີຊົນນະບົດເນາະ ສົມທົບກັນ ຖືວ່າສອງຊ່ອງຢູທູບ ແລ້ວກະກັບທີມງານເຮລຄີບເປີຄົນຈິດອາສາທາງຈັງຫວັດຊຽງໃໝ່ເນາະທ່ານຜູ້ຊົມເນາະ. ໂອເຄ ມື້ນີ້ເຮົາເຊັກອິນອອກແຕ່ໂຮງແຮມປະມານ 6 ໂມງເຄິ່ງເນາະ ນັດກັນອອກໄປຊື້ ແບ່ງໜ້າທີ່ຂອງໃຜຂອງລາວອອກ ຄືຊຸມບ່າວຈອຍນີ້ມັນອອກ ຮັບໜ້າທີ່ອອກໄປຊື້ປາເນາະ ໂດຍ ປານິນເນາະ. ຊຸມເຂົາບ່າວຕ້ອຍເພິ່ນຈະອອກໄປຊື້ພວກລູກຊີ້ນ ຫົວອາຫານ ລູກຊີ້ນ ອາຫານ ແລ້ວກະພວກພັດລົມເນາະ ປະມານນັ້ນທ່ານຜູ້ຊົມ. ໂອເຄທ່ານຜູ້ຊົມເນາະ ໄປຕິດຕາມຮັບຊົມກັນເລີຍ. ວ້າ ແຕ່ຄືແທ້ເນາະ. ນີ້ຄືເບື້ອງຫຼັງຂອງຈິດອາສາ. ເຮັດຢູທູບເບີບໍ່ລຸ້ງເດ້ ມາເປັນຄົນເຂັນຜັກຢູ່ຕະຫຼາດ. ບາງເທື່ອພໍໄດ້ ເອົາເຮັດແນວໃດນີ້ ຖືກບໍ່ນີ້ນະ? ໂອ້ ໂອ້ ຜ່ານເລີຍ. ໂອ້ໂຫ ສຸດຍອດ. ໃກ້ແລ້ວບໍ່ລົດເຮົານີ້? ເປັນອາຊີບມາຍູ້ເຄື່ອງຕະຫຼາດນີ້ແຫຼະ ບາງເທື່ອໄດ້ດີກວ່າ. ປ້າ ອີໄກ່ຊິບ່ອນນີ້ ປ້າ ເອົາລໍ້ໄປນີ້ກໍເຕີບໜຶ່ງ. ໃຫ້ລາວມາເອົາເອງບໍ່ໄດ້ບໍ່ເນາະ? ໃກ້ຊິຮອດລົດແລ້ວ ສູ້ໆ. ຕອນນີ້ກໍມາຮອດແລ້ວ ໂຮງຮຽນທີ່ເຮົາຈະມາເປັນຈິດອາສາຊ່ວຍເຫຼືອ. ນີ້ລົດຂອງເຮົາ ລົດທີມງານ ມາກັນສີ່ຄັນ ມາຈາກຈັງຫວັດຊຽງໃໝ່ແດ່ ກຸງເທບແດ່ ມາຈາກຈັງຫວັດນ່ານແດ່. ມີນ້ອງໆນັກຮຽນ. ໂອ້ ບັນຍາກາດໂຄດສຸດຍອດເລີຍ. ເບິ່ງທ່ານຜູ້ຊົມ ໂອ້ ບ່າວຈ່ອຍຍັງຕື່ນເຕັ້ນເລີຍ. ງາມ ພູທາງພຸ້ນ ມີແຕ່ຜາ ມີແຕ່ພູຜາ. ບັນຍາກາດໃນການເກັບພາບໃນການແຈກເຂົ້າແຈກຂອງອາດຈະບໍ່ໄດ້ຫຼາຍເດີທ່ານຜູ້ຊົມເນາະ ເພາະບ່າວຈ່ອຍມາທຳງານ ມາເປັນຈິດອາສາ ເຮົາຈະບໍ່ໄດ້ມາຢືນຖ່າຍຕະຫຼອດເນາະທ່ານຜູ້ຊົມ. ບັນຍາກາດນ້ອງໆເພິ່ນ ເຮົາຊິແຈກມື້ນີ້ກໍມີການ ເຂົ້າໜົມເຂົ້າຕົ້ມເນາະ ທຳກ໋ວຍຈັບ ລູກຊິ້ນທອດເນາະ ປະມານນັ້ນ ແລ້ວກະແຈກປູນ ມອບປູນໃຫ້ປະມານ 2 ຕັນ ເພາະວ່າໂຮງຮຽນດ້ານຫຼັງພຸ້ນ ຢູ່ພຸ້ນ ໂຮງຮຽນຍັງບໍ່ມີ ຍັງບໍ່ໄດ້ໂບກ. ຕອນນີ້ທາງທີມງານກະພາກັນຕິດເຕົາເອງເນາະ ທີມງານຈິດອາສາ ຕິດເຕົາເອງ ແລ້ວກະຫັ່ນລູກຊິ້ນ ຊິທອດລູກຊິ້ນເອງເນາະ. ນີ້ກະໃຫ້ເພິ່ນຫາ ໂອ້ ວິທີເປົ່າໄຟ. ບ້ານຫຍັງເກາະ? ເອີ້ນບ້ານຫຍັງເກາະ? ກວນພັນ. ບ້ານກວນພັນ ເມືອງຍົມມະລາດເນາະ ແຂວງຄຳມ່ວນ. ບັນຍາກາດ ໂອ້ ນີ້ຊາວບ້ານເພິ່ນ ໂຮງຮຽນ ບັນຍາກາດງາມຫຼາຍ. ດຽວຂົນຂອງລົງຊ່ອຍກັນແດ່ ແລ້ວກະຖ່າຍຄລິບນຳແດ່ທ່ານຜູ້ຊົມ. ເຮົາກະຍາດເວລາ. ບັນຍາກາດໃນໝູ່ບ້ານຄັກເລີຍ. ໂອ້ ທາງນັ້ນທີມງານຂົນຂອງ ມີປາກະ 15 ໂລ ປານິນ ບ່າວຈ່ອຍຊື້ລູກຊິ້ນອີກ 10 ໂລເນາະ ແລ້ວກະເຂົາ ພີ່ໆທີມງານຊື້ລູກຊິ້ນທອດອີກຕ່າງຫາກ ເຮັດກ໋ວຍຈັບອີກກະ 10 ໂລເນາະ. ໂອ້ ຫຼາຍ ຫຼາຍຢ່າງ. ຕັ້ງໝໍ້ກະທະແລ້ວທ່ານຜູ້ຊົມ ແບ່ງໜ້າທີ່ກັນເນາະ ຜູ້ຫັ່ນລູກຊິ້ນແດ່ ທາງພີ້ກະມີ ທາງພີ້ແພັກຂອງ ດຽວຊິໄປແພັກຂອງນຳພີ່ໆເພິ່ນແດ່ເນາະ. ບ່າວຈ່ອຍກະຍາດຖ່າຍແດ່ ຍາດແລ່ນວຽກນຳເພິ່ນແດ່ທ່ານຜູ້ຊົມເນາະ. ອາດຊິບໍ່ໄດ້ຄລິບຫຼາຍກໍຕາມ ແຕ່ວ່າໜ້າທີ່ວຽກງານເຮົາແມ່ນມາເປັນຈິດອາສາເນາະ ເຮົາຕ້ອງລົງມືເຮັດນຳເພິ່ນ. ທີມງານໃຫ້ນ້ອງໆເພິ່ນມາເອົາຂະໜົມແລ້ວ. ອຸ່ນທ້ອງໄວ້ກ່ອນເນາະ. ໃຫ້ເພິ່ນຍົກຂອບໃຈເດີ. ຢ່າລືມບອກໃຫ້ນ້ອງເພິ່ນ ສອນນ້ອງເພິ່ນ. ນົບເອົາຫຼ້າ ນົບເອົາ. ນົບກ່ອນຈະຮັບຂອງ ນົບກ່ອນ. ບອກ ຕອນນີ້ກໍທີມງານພາກັນແຈກຂະໜົມໃຫ້ນ້ອງໆເພິ່ນກິນອຸ່ນທ້ອງໄວ້ກ່ອນເນາະ ແລ້ວຈຶ່ງຄ່ອຍມາກິນເຂົ້າທ່ຽງເນາະ. ແຈກນ້ຳພ້ອມ ແຈກນີ້ເລີຍ ນີ້ແຈກໄປເລີຍ ໄປເຂົ້າແຖວແມ່ ເລັວ ເຮັດສອງແຖວມັນຈັ່ງບໍ່ຮ້ອນ ມັນຈັ່ງບໍ່ຮ້ອນ. ຢ່າລືມຍໍມືນົບຫຳ ຢ່າລືມຍໍມືນົບ. ຍໍມືນົບງາມໆ ນົບງາມໆ. ຢ່າລືມຍໍມືນົບຫຳ ຍໍມືນົບ ຍໍມືນົບ ຂອບໃຈເພິ່ນ. ຫຼາຍໂພດຈົນບໍ່ຈັກຍໍມືນົບ. ຢ່າລືມຍໍມືນົບຫຳ ຍໍມືນົບ. ຂອບໃຈເພິ່ນນັ້ນລະບໍ່? ຫຼາຍມືແລ້ວເນາະ ມືເຕັມໝົດແລ້ວ. ລູກຫຼານເຮົາມາຫຼາຍ. ເອົານ້ຳ ໄປເອົານ້ຳເລີຍເນາະ. ເອົາຂະໜົມກ່ອນ ແລ້ວກໍໄປເອົາ ສອງອັນນະ ສອງອັນ ພີ່ໄດ້ແລ້ວ. ຍົກມືນົບງາມໆ. ຮະ ເອົາຫຍິບມາ. ກິນຂະໜົມແລ້ວ ກິນລູກຊີ້ນອີກ. ໄມ່ ແຈກນ້ຳດີກວ່າ ເພາະຕົງນີ້ເຂົາແຈກຂະໜົມ. ປ້າຍຂາ ຂໍນ້ຳໜ່ອຍ. ນ້ຳ ໂອເຄ ມັນ ນີ້ ເອົານ້ຳກ່ອນລູກ. ເອົານ້ຳ ເອົານ້ຳ ຫຳເອີຍ. ເອົາຂະໜົມແລ້ວເອົານ້ຳເດີ. ໂອ້ ຍັງຫຼາຍເຕີບເນາະ. ໂອ້ ຫຼາຍ ທັງໝົດ 150 ແລ້ວກໍມີເດັກນ້ອຍໃນບ້ານມາຕື່ມນຳ. ໂອ້ ດີ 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 ນັ້ນ ມາເອົາຫຳ ຢ່າມາ ຍ່າງເຂົ້າມາ ຍ່າງເຂົ້າມາ. ຫວງອີກໄມ່ໃຫ້ ເອົານ້ຳໃຫ້ພີ່ ເອົາຫວານນະຄັບ. ນ້ອງໆ ນັກຮຽນ ໂອ້ ຫຼາຍເນາະ. ຍັງບໍ່ໄດ້ບໍ່? ມາ ຍັງບໍ່ໄດ້. ຖືວ່າໝົດແລ້ວເນາະ. ງວດແລກເຮົາແຈກຂະໜົມໃຫ້ກັບລູກຫຼານ. ອົບເອົ້າໜ້ອຍໜຶ່ງທ່ານຜູ້ຊົມເນາະ. ມື້ນີ້ຝົນຕົກ ຄົນຊາວຜູ້ໄທ ເປັນໃດ? ສຸດຍອດເນາະ. ເຈົ້ານາຍແຈກລູກຊີ້ນຕໍ່ອີກ ເຈົ້ານາຍກຳລັງທອດລູກຊີ້ນຢູ່. ບັນຍາກາດໃນໂຮງທານທ່ານຜູ້ຊົມເນາະ ລ້ຽງກ໋ວຍຈັບເພິ່ນວ່າ ບ້ານເຮົາເອີ້ນເຂົ້າປຽກຫັ້ນແຫຼະ. ພີ່ນ້ອງລູກຫຼານ ໝົດໄປແລ້ວໝໍ້ໜຶ່ງ ກຳລັງຕົ້ມໃໝ່ອີກໝໍ້ໜຶ່ງ. ອີ່ມທັງຂະໜົມ ອີ່ມທັງເຂົ້າ. ດຽວຍັງລູກຊີ້ນອີກເດ້ນີ້ ຍັງລູກຊີ້ນອີກ. ແຊບບໍ່ຫຳ? ແຊບບໍ່? ເອົາຂຶ້ນທຳໄມ? ແຊບບໍ່ນາງ? ແຊບເນາະ? ແຊບບໍ່ລະ? ໝົດໄປແລ້ວໝໍ້ໜຶ່ງ ມີອີກໝໍ້ໜຶ່ງ. ກິນໝົດແກ້ວແລ້ວມາເຕີມໃໝ່ໄດ້ນະ. ຢາຍລູກຊີ້ນ. ເອົາອີກໄໝ? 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 ເອົາ ນີ້ລໍຫຍິບຂ້າງໜ້າພີ່ເຂົານີ້. ແມ່ຄົວເພິ່ນວ່າຢາກນຳໄປເອົາເອງເດີ ແມ່ຄົວເດີ. ກະຍັງຫຼາຍເດ້ ອາຫານເດ້. ໂອ້ ລູກຊີ້ນທອດໃໝ່ຕະຫຼອດ. ສ່ຳຊິກິນນຳມື້ນີ້ນະ. ເອົາໃຫ້ອີ່ມແລ້ວອີ່ມອີກ ອີ່ມແລ້ວອີ່ມອີກ. ເອົາໄປໄດ້ແລ້ວ ນ້ອງນ້ອຍເອົາໃສ່ຖົງຢາງ ອີ່ມແລ້ວເດ້. ເອົາເສຍດາຍເດ້ ມັນເຫຼືອຢູ່ໃນໝໍ້ ແລ້ວກໍເອົາກັບ. ຜູ້ເອົາກັບ ຜູ້ຫຍັງກໍແລ້ວແຕ່ເນາະ. ກ໋ວຍຈັບກໍໄດ້ກິນແລ້ວ ເຂົ້າປຽກ ຂະໜົມກໍໄດ້ກິນ ນ້ຳຫວານກໍໄດ້ກິນ. ລູກຊີ້ນກໍກຳລັງຢາຍ ກຳລັງກັນຢູ່ ຜູ້ທີມງານແຕ່ລະຄົນ. ຮ້ອນເດ້ທ່ານຜູ້ຊົມ. ຊຸດສຸດທ້າຍແລ້ວບາດນີ້ທ່ານຜູ້ຊົມ ຮອດດອກ. ປາກອບ ປາກອບ. ຫຼັງຈາກແຈກຢາຍສິ່ງຂອງ ລ້ຽງອາຫານທ່ຽງນ້ອງໆເພິ່ນຮຽບຮ້ອຍແລ້ວ ເຮົາກະ ທາງນາຍບ້ານ ທາງຄູອາຈານເພິ່ນກະໄດ້ເຊີນເຂົ້າໄປຫ້ອງການເນາະ ເພື່ອໄປຜູກຂໍ້ຕໍ່ແຂນທ່ານຜູ້ຊົມເນາະ ບາສີສູ່ຂວັນເພິ່ນວ່າ ແລ້ວຮັບປະທານອາຫານທ່ຽງນຳກັນເນາະ. ຫຼັງຈາກນັ້ນທີມງານເຮົາກໍຈະເດີນທາງໄປພັກຜ່ອນອີກທີ່ໜຶ່ງກັບທີມງານຈິດອາສາເນາະ ທາງເມືອງໄທເພິ່ນ. ງາມເລີຍເນາະ ມັນຈະນອກບ້ານເພິ່ນ ໂອ້ຍ ຢູ່ໃນ ມື້ນີ້ລຸຍຂະໜາດເດ້ທ່ານຜູ້ຊົມ ຢູ່ໃນພູເລີຍ ຢູ່ໃນຫຼຸມພູເລີຍບ້ານເພິ່ນນະ. ງາມເນາະ ລອບທາງມາກະ ມື້ນີ້ເສື້ອແຂນສັ້ນ ບໍ່ໃສ່ໝວກໃສ່ຫຍັງເລີຍ. ໂອ້ໂຫ ຊິວເກີນໄປ ບໍ່ຈ່ອຍ ຊິວເກີນໄປ ພາສາໄທຊິວເລີຍ ປວດທ້ອງ ມັນແຮງ. ຫ້ອງນ້ຳ ຫ້ອງນ້ຳຢູ່ພຸ້ນ ທ່ານຜູ້ຊົມ ຢູ່ພຸ້ນຫ້ອງນ້ຳ. ມື້ຄືນນີ້ທ້ອງເສຍໝົດຄືນ ມື້ຄືນນີ້ ໂອ້ຍ ຕາຍ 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 ໄດ້ກິນຂອງດີເລີຍ. ມື້ຄືນນີ້ກະໄດ້ກິນເຂົ້າສາມັກຄີກັບທີມງານເຮລຄີບເປີເພິ່ນ ທ່ານຜູ້ຊົມເນາະ ເພິ່ນໄປລ້ຽງເຂົ້າ ແລ້ວກະໂຮງແຮມທີ່ເຮົານອນນີ້ກະເປັນທີມງານເພິ່ນຈ່າຍ ຈ່າຍໃຫ້ ຈ່າຍເງິນໃຫ້ເດີທ່ານຜູ້ຊົມ. ນີ້ແຫຼະປູນ ມອບປູນຢູ່ນີ້ 2 ຕັນທ່ານຜູ້ຊົມເນາະ ມອບປູນ 2 ຕັນ ໃຫ້ໂບກໂຮງຮຽນນີ້ລະທ່ານຜູ້ຊົມ. ທີມງານເຂົາມານັ່ງຖ້າຜູກຄໍຕໍ່ແຂນທ່ານຜູ້ຊົມ ນັ່ງໃນຫ້ອງເພິ່ນ. ໂອ້ ຮ້ອນຫຼາຍ ຮ້ອນຫຼາຍ. ຍົກມາແລ້ວ ພາຂວັນ. ມັນກໍບໍ່ເຢັນແລ້ວ ແຄ່ມີສາກໃສ່ແລ້ວກໍດີ. ຜູກແຂນ ຜູກແຂນ ຫຍັບເຂົ້າ ຫຍັບເຂົ້າ. ຕາກ້ອງຢູ່ນອກເດ້ ຕາກ້ອງ. ເອົາ ອັນນີ້ເນາະ ຄືວ່າເຮົາກະເຂົາເຈົ້າກໍໄດ້ມາຢືນຢາຖາມຂ່າວເນາະ ມີຂ່າວຂວັນພາໜຶ່ງເນາະ ມາທຳລາບາສີອ້າຍເອື້ອຍນ້ອງ ໃຫ້ແຕ່ນີ້ຕໍ່ໄປໃຫ້ເປັນອ້າຍເປັນນ້ອງ ເປັນລູກເປັນຫຼານໃນບາດນີ້ໃດ ແຕ່ນີ້ຕໍ່ໄປຢືນຢາຖາມຂ່າວດຽວເນາະ. ກໍມີຂ່າວຂວັນພາໜຶ່ງເນາະ ມາສູ່ລູກຫາຫຼານ ໃຫ້ສະຫວັດສະດີຢູ່ດີມີແຮງແຕ່ນີ້ຕໍ່ໄປ. ສະຫວັດສະດີຢູ່ດີມີແຮງແຕ່ນີ້ຕໍ່ໄປ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ຂໍໃຫ້ມີແຕ່ອາຍຸໝັ້ນຍືນ 100 ປີ 200 ປີພຸ້ນ ໃນບ້ານໃນເມືອງ ໄປພຸ້ນກິນປາ ມາພີ້ກິນເຂົ້າ. 200 ປີອະ ສາທຸ. ເລີ່ມຜູກຄໍຕໍ່ແຂນທ່ານຜູ້ຊົມ ນຳພາໂດຍນາຍບ້ານເພິ່ນ. ຄືວ່າຢູ່ໃນ ຢ່າເລີຍ ຢ່າເລີຍ. ເອົາໄປຜູກແຂນເດີ ແບບໃດ ຄົນເຖົ້າ ອ້າວ ມັນມີເຂົ້າແລ້ວ. ມາພໍ່ໃຫຍ່ ທາງນີ້ ທາງນີ້ກໍໄດ້. ອາກາດມັນຮ້ອນທ່ານຜູ້ຊົມ. ເອົາໃຫ້ກິນກາງທາງ ເອົາກິນກາງທາງ. ໄປ ໄປ ເພິ່ນແລ້ວເລີຍ ເພິ່ນຮ້ອນເດ້. ໄປ ເຮົາໄປ. ອັນນີ້ມັນກິນຕົວໃດ? ຮະ? ກິນຕົວໃດ? ໄຂ່ຕົ້ມ ໄຂ່ຕົ້ມ. ກິນໃຫ້ໝົດເດີ ໄກ່ຂວັນເດີ ກິນໃຫ້ໝົດເດີ. ນັ້ນນະ ຜູ້ໃດໄດ້ໄກ່ຂວັນລະກິນໃຫ້ໝົດເດີ ຢ່າປັນເດ້. ຄືໃຄແນ່ ເດີ ເດີ. ອຸປະກອນທີ່ມອບອີກສ່ວນໜຶ່ງທ່ານຜູ້ຊົມ ມີສາດ ມີເສື່ອ ມີພັດລົມ ມາມ່າ ນ້ຳຕົງນ້ຳຕານ ຂະໜໍ່ ແລ້ວກໍມີນ້ຳມັນພືດ ແລ້ວກໍປູນດ້ານຫຼັງ. ເອົາ ເສີບພາກັນໄປກິນເຂົ້າອີກແລ້ວບາດນີ້ທ່ານຜູ້ຊົມ. ກິນເຂົ້າເດ້ບາດນີ້ ແກງໜໍ່ໄມ້ ຕຳບັກຫຸ່ງ ທອດປານິນ. ໂອ້ ມີເຂົ້າຈ້າວອີກເນາະ ເພິ່ນຮູ້ວ່າພີ່ນ້ອງໄທມາ ຄັບ. ມີເຂົ້າຈ້າວ ຜູ້ໃດມັກກິນເຂົ້າຈ້າວ ກິນເຂົ້າຈ້າວ ແກງໜໍ່ໄມ້ຕ້ອງກິນເຂົ້າຈ້າວ. ອັນນີ້ກໍທີມງານເຮົາເດ້ທ່ານຜູ້ຊົມ. ຕັກ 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 ກິນເຂົ້າເຈົ້າ. ໂອ້ ແກງໜໍ່ໄມ້. ນັ່ງ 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 ນັ່ງນີ້ເລີຍ ນັ່ງໃກ້ກັນ ໃກ້ກັນ ກິນເຂົ້າ ກິນເຂົ້າ. ນີ້ ເຂົ້າໜຽວນີ້ນະ ເອົາເຂົ້າໜຽວ. ຂ້ອຍເດີ ເຂົ້າເຈົ້າເດີ ຂ້ອຍເດີ. ເຈົ້າບໍ່ກິນບໍ່? ຂອບໃຈ ຂອບໃຈ. ມາ ມາກິນເຂົ້າກັນທ່ານຜູ້ຊົມ ແລ້ວວຽກແລ້ວງານ ເສັດສິ້ນພາລະກິດກິນເຂົ້າ. ໄປທຸກຄົນເນາະ ສະພາບ ໂອ້ ເຂົ້າກິນນ້ຳອີ່ມແລ້ວເດີ ກິນເຂົ້າກິນນ້ຳອີ່ມແລ້ວທ່ານຜູ້ຊົມ. ວຽກງານຈິດອາສາສະພານບຸນເຮົາກະສຳເລັດເສັດສິ້ນເບິດລຽບຮ້ອຍເນາະ. ກະຫຼັງຈາກນີ້ກະຊິໄດ້ໄປພັກຜ່ອນເນາະທ່ານຜູ້ຊົມ ພັກຜ່ອນອີກທີໜຶ່ງ. ມື້ອື່ນມີແຜນເດີນທາງເຂົ້າເມືອງລັບແລ. ອີກເມືອງໜຶ່ງບໍ່? ອີກເມືອງໜຶ່ງ ໄປອີກເມືອງໜຶ່ງ ອີກເມືອງໜຶ່ງ. ໃນແຂວງຄຳມ່ວນນີ້ແຫຼະທ່ານຜູ້ຊົມເນາະ. ມັນໄດ້ສອງມື້ ໄດ້ສອງມື້ນີ້ບໍ່? ສອງມື້ ຮະ? ໄດ້ສອງມື້ເນາະ ເມືອງທ່າແຂກ ມື້ນີ້ມາ. ແມ່ນແຫຼະ ກະຈິດອາສາສະພານບຸນເຮົາກະສອງເມືອງ ເມືອງຍົມມະລາດນີ້ ແລ້ວອີກເມືອງໜຶ່ງ ຈັກເມືອງຫຍັງ ໄປບ້ານລັບແລທ່ານຜູ້ຊົມ. ເຮົາກໍຍັງບໍ່ຮູ້ ແຂວງຄຳມ່ວນນີ້ແຫຼະທ່ານຜູ້ຊົມ. ໄປຕິດຕາມຢູ່ໃນຄລິບພຸ້ນແຫຼະ. ໂອເຄ ທ່ານຜູ້ຊົມ ຄລິບວິດີໂອນີ້ຂໍຈົບໄວ້ສ່ຳນີ້ເດີ. ຂໍຂອບອົກຂອບໃຈ ຂໍຂອບຄຸນພໍ່ແມ່ທຸກທ່ານເດີທີ່ຮັບຊົມ. ພົບກັນໃໝ່ໃນ EP ໜ້າ. ສຸດທ້າຍແລ້ວ ທ່ານຜູ້ຊົມທີ່ຮັບຊົມຢູ່ ຢາກມາທຳບຸນແຈກເຂົ້າແຈກຂອງແບບນີ້ກໍມາໄດ້ ມາເປັນທີມງານ ມາເປັນຄອບຄົວ ມາແບບໃດກໍໄດ້. ທ່ານຜູ້ຊົມທີ່ຕ້ອງການຈະມາເປັນເປີດໂຮງທານທຳບຸນໄດ້ເດີທ່ານຜູ້ຊົມເດີ ຕິດຕໍ່ເຂົ້າມາໄດ້ທ່ານຜູ້ຊົມ. ພົບກັນໃໝ່ໃນ EP ໜ້າທ່ານຜູ້ຊົມ. ສຳລັບ EP ນີ້ສະບາຍດີ. ສະບາຍດີເດີ.